ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት እብ ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርዪን ህዬ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም ሐይሳም መተንስያትና፣ ዮም 7 ፈብራይር ሰነት 2020 ጅምዐት ቱ። ከና ዮም ክርን ሰእዮብ እግል ነንብት አኽባር እግል እቅራ እግልኩም። እት ጅቡቲ ኤረትርያ ለኢሐድረት እቱ እጅትማዕ ድወል ኢጋድ ክምሰል ገብአ ተአመረ። እሊ ዲብ ዮም 3 ፌብራይር ሰነት 2020 እት ጅቡቲ ለገብአ እጅትማዕ ድወል ኢጋድ፣ እብ ሐዲስ ርኢስ መነዘመት ኢጋድ ርኢስ ውዘራእ ሱዳን ዶክተር ሐመዶክ ክም መርሐ፣ ኩለን ድወል ኢጋድ አምበል ኤረትርያ ሓድራት ክም ዐለያ ወመንዴረት ኤረትርያ ስቅልት ምንመ ዐለት፣ ኤረትርያ ለወክል ለገብአ ልግበእ ነፈር ሓድር ክም ይዐላ ተአመረ። እተ መናሰበት ሐዲስ መክተብ መርከዚ ድወል ኢጋድ እግል ልትበኔ፣ ሜርሐት ድወል ሱዳን ወጅቡቲ እበ ነትአሳስ ከረው። ድወል ኢጋድ ኤረትርያ ትትረከብ እተን ሰማን ደውለት ለትከምክም መነዘመት እት ገብእ፣ ኤረትርያ ምን ሰነት 2011 ምን ሐዲስ እተ መነዘመት ምንመ ተሓበረት፣ ክመ ልጠለብ እት ወራታት መነዘመት ኢጋድ ዶር ክም ይሀለ እላ፣ ለብዕዳት አቶብያ፣ ሱዳን፣ ጅቡቲ፣ ሶማል፣ ጅኑብ ሱዳን፣ ኬንያ ወኡጋንዳ ዶረን ቀድመ ክም ህለያ ልትአመር። ኤረትርያ እብ ሰበት ኻጠት ስያሰት ሕክም ሸዕብየት ምን ድወል መንጠቀት ወዐለም እንዴ ትከረመት ነብር ህሌት። ሐይሳም መተንስየትና እግል ዮም ዱሉ ለዐለ አኽባር ዲብ እላ ታምም ሀላ። ምስል ክርን ሰእዮብ ትልሌኩም ሐይሳም መተንስየትና ዮም ሰለስ መውዱዕ እንዴ ጸበጥናህ ማጽአምኩም ህሌና። አወላይ መውዱዕና፣ ሰበቡ ለኢተአመረ ፈና ኤረትርዪን ሸባባት እት ልጁእ አስክ ምዶል እት ሐንቴ ለትብል ርእስ ለዳለ በርናምጅ መስኡል ምንቱ። ካልኣይ መውዱዕና፣ ምስል እስታዝ አልአሚን እድሪስ አብኬር፣ እዕላም ኤረትርያ ሙመስል እት ሐንቴ ለትብል ርእስ ለገብአት መቃበለት አወላይ ክፋል። ሳልሳይ ወነደጎ መውዱዕና፣ ለምስል ሙናድል እድሪስ ብሬራይ ለገብአት መቃበለት፣ ዝክርያት ብሬራይ እት መርሐለት ሰውረት ለትብል፣ እግል ዮም ታስዓይ ክፋል እግል ንቀድም እግልኩም ቱ። መታብዐትኩም እግል ኢትፈንቴነ ንትንስኤ፣ እት በርናምጅ መስኡል ምንቱ እግል ዐዴኩም። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል ምን ቱ። እትሊ ናይ ዮም በርናምጅ መስኡል ምን ቱ፣ እስታዝ አቡ ሙና ለአዳለዩ፣ ሰበቡ ለኢተአመራ ፈን ኤረትርይን ሸባባት እት ልጁእ እስክ ሚ ዶል እት ሐንቴ ለትብል አርእስ ዱሉይ ሀላ፣ መታብዐትኩም እግል ኢትፈንቴነ እንስኤ። ለገብአ ልግበእ ነፈር ምን ኤረትርያ ዐለዮ ዶል ለሐስብ፣ ለሳድፉ መታክል ሰኒ አምሩ እት እንቱ ልትበገስ። አከለት ክማ ምን ስጅን ለልሀርብ ሰጂን፣ ምን ኤረትርያ ገበይ ዐለዮ ዶል ልትማጤ፣ እብ ጠልገት እግል ልትቀተል ክምቱ ወለሀለ እሉ በክት ሞት ወሐዮት ሰር እብ ሰር ክምቱ፣ እሊ ህዬ ሕምሰ ምን ምእት እግል ልትቀተል ወሕምሰ ምን ምእት እግል ልድሐን ክምቱ አምር እት እንቱ፣ በክቱ ልርኤ ወልትበገስ፣ ወእሊ ለከብደ ቀራር ቱ። መናበረት ላይላ እንደ ሀርባ ሰልፍ ለለአቴ እተን ድወል ሱዳን ወአቶብያመ መራር እግል ትግባእ ክም ቀድር ካፊ ተቅይም ቡ። አዜመ እምበል ቃኑን አው ገበይ ገይር ሸርዕየት ኦሮባ እግል ልብጻሕ፣ እብ ሰሐራ ሰቦት ወበሐር ዐዛብ ወሰሐራ አምዋጅ ምግባይ በሐር ባዲ ምኑ ኢኮን። አሜሪካመ አም ሀለ ምን ገብእ፣ ከራዊ ወድባዕ ላቲን አሜሪካ ወዲቡ እግል ልሳድፉ ለቀድር ሞት ወሀላክ እሊመ አምሩ ቱ። እሊ ኩሉ እንዴ ለአምር ላኪን፣ እግል ሚቱ ዐዱ እንዴ ጠለቀ እብ አርወሐቱ ቃምር ሀለ ዶል ልትበህል ለበሊስ ዋድሕ ቱ። ምነ እት ኤረትርያ ለህሌት ዐዛብ ወእኪት መንበረት፣ ኖሰ ለሞት ምነን ክም ኢተአኬ እንዴ አመናቱ ለልትበገስ። ለአማን እለ ዲብ እንተ፣ በክቱ እንዴ ሰና፣ ለምን ውላድ ዐዱ ለትትለከፍ እቱ ጠልገት ምነ እንዴ ደሐነ፣ እተ ናይ ደንጎበ አመል ዐለ አሮበ ሐቆ በጽሓመ ለአከይ ሞት ተርፍ ምኑ ይህሌት። ለፍንቲት ፍንጌላ እት ኤረትርያ ለህሌት ወዲብ አሮበ ለሳድፍ ተ። ዲብ ኤረትርያ ለሕክም ለከልቀዩ መሻክል ቱ ሞት ሰብብ ለሀላ። ዲብ አሮበ ላኪን ለሸባብ ኖሶም ቶም አርወሐቶም ለአፈኑ ለህለው። እግልሚ ላኪን፣ እትለ መደት ቅርብት ሌጠ፣ ወሳይል እዕላም አሮበ እብ ሰበት እንትሓር ኤረትርይን ሸባባት ከትብ ሀላ። እግል መሰል፣ እት ብርጣንያ ለመርከዛ ዘ ጋርድያን ለትትበህል እምሪት ጀሪደት ፊልሞን የማኔ ወኤሌክሳንደር ተክሌ፣ ክምሰልሁመ አሕመድ ዑቅባይ ለልትበህሎ፣ ምን 18 አስክ 19 ሰነት ለዓምሮም ኤረትርይን ሸባባት ክም አንተሐረው ሻርሐት ህሌት። ዛሂረት ቀትል ነፍስ እት ላጅኢን ናይ ድወል ብዕድ ክም ኢትትርኤ ለጀሪደት ሕብርት ህሌት። እምበል እሊመ እተ ሐልፈ ሳምን ዘ አይሪሽ ታይምስ ለትትበህል ሐቴ ጀሪደት አየርላንድ፣ ዎሮት እሻርዕ ነብር ለዐለ ኤረትሪ ግናዘቱ እት በላዐት ልፍት ክም ጸንሐት ሐበረት። ለዲብ ለዐል ዝክርት ለጀሪደት ብርጣንያ ዘ ጋርድያን እት ናይ ለሐልፈት አተሉት ጥብዐታ፣ ጋዲ ናይ ዎሮት አዳል ደብረጼን ለልትበህል ሻብ እት ሰብሐ ለልትበህል ስጅን ሊብያ ካትበት ህሌት። ለጀሪደት ክመ ሐበረቱ፣ አዳል መይት እት ህላ፣ ወድ 16 ሰነት ክም ዐላ፣ ወምን ዐዱ ዔለ በርዕድ ወድ 13 ሰነት እት እንቱ ክምሰል ሀርባ ሻርሐት ህሌት። እት ሊብያ፣ እሰነት ለኢትገብእ እት ከም ወርሕ ሌጠ፣ እብ ወልዱ ለልትረከቦ እቶም 22 ነፈር፣ እት ዎሮት ምነ ሐምስ መራክዝ ናይለ ስጅን ክምሰል ሞተው ሕብርት ህሌት። እምበል እሊመ፣ ዘ ሊብያን አድሬስ መርከዝ እዕላም እተ ነሽረዩ ኸበር፣ ዲብለ ሻብ አዳል ለትወፈ እቱ ስጅን ሰብሐ፣ እት ዮም 12 የናይር ሰነት 2020፣ ብዕዳም ክልኦት ኤረትርይን ሸባባት ፍረሰላም መንገሻ ወክፍላይ ፍሳጼን ለልትበህሎ መሳልሒን ስላሕ እንዴ ለክፈው እቶም ክምሰል ቀትለዎም አከዳም። እተ ሐልፈ አያማትመ፣ ዎሮት እት ሆላንዳ በደ እንዴ ትበህላ ልትሐዘ ለዐለ ሻብ አቤል ገብረእዝጋብሄር ለልትበህል ማይት እት እንቱ ትረከበ። ብዕድ ሻብመ እት ስዌድ እት ባቡር አተ ወሞተ። ክእነ መስል ፈና ሸባብ ኤረትርያ እት ኦሮባ እንደ በዝሕ አዳም እት ለምዱ መጽእ ሀላ። እግልሚቱ ላኪን ሞት ሸባባትና እት ኦሮባ እበ ተሽዐልል ገበይ እንደ ትበዝሕ መጽእ ለህሌት? እት መእተይ ናይ እሊ ክቱብ ለገብአ ልግበእ ኤረትሪ ምን ኤረትርያ እንደ ልትበገስ፣ ምን ዐዱ እኪት ወለትአክየ አትሀረበቱ እት ኢኮን፣ ጣፍሐት ክምሰል ኢከይድ፣ ወእት ቀደሙ ቅያሱ ለኢልትደለ መሻክል ክም ሀለ አምር እት እንቱ ክም ልትበገስ ዛክራም ዐልነ። እሊ ክእነ እት እንቱ፣ ዎሮት ለዐበ ከጠእ ላኪን ሀለ እሎም ሸባባት ኤረትርያ። እት ረአሶም ኦሮበ ጀነት ነዒም ክምተ እንደ በትከው መጽኦ። ኦሮበ ላኪን እም አማን ጀነት ተ? ለአብካት ምን ነፈር እት ነፈር ምንመ ልትፈናቴ፣ ኦሮበ ላኪን ክመ እት ረአስና ለራስማሙ መፍሁም ጀነት እድንየ እግል ትግበእ ብዞሕ ሓጃት ጠልብ። ክመ ሰልፍ ለዐለት አዜ፣ ዳለ ኦሮበ በጽሐ እብ ስሁለት ከብተ ኢረክብኒ። ብዝሓም ኦሮብይን ሰበብ ወዲቅ እቅትሳዶም ላጅኢን ቶም ለልብል መፍሁም ቦም። እምበል እሊመ፣ ላጅኢን እት ደረጀት ተጠውር ኦሮባ ባጽሐቱ ለህሌት ምኑ ለትፈንታቱ ለልብል መፍሁም ለቦም ኦሮብይን ሑዳም ኢኮን። እብሊ አሳስ፣ ሀለዮት ላጅኢን እት ኦሮባ ለኢለሐዙ ሓዛብ የሚን፣ እት ብዝሓት ድወል ኦሮባ ከብተ እንደ ረክቦ መጽኦ ህለው። እብሊ ህዬ፣ ጠለብ ልጁእ ላጅኢን ከብተ ኢረክብ አውመ ብዙሕ ተእኪራት ለአርኤ ሀላ። እሊ ወለመስሉ ለከልቀዩ መሻክል እት ወግም አቲ ለኢዐላ፣ እት መዳየገት ወተፍኪር ጨቢብ እንዴ ትከረው ሸባባት እት እንትሓር ባጽሖ ክም ህለው እሙር ቱ። እሊ ኩሉ እት ለዐል ሽሩሕ ለሀላ መሻክል እንዴ ተዐዴከ፣ ቀድየትከ ከብተ ምን ረክብ፣ ለዲብ ረአስከ ራስሙ ለዐልከ ጀነት ኦሮባ አቴከ እተ በህለት ኢኮን። እሊ ላኪን፣ ለልትበላዕ፣ ለልትሰቴ፣ ልባስ ወመስከብ ኢትረክብ በህለት ኢኮን። ወድ ሚን አደም ክም ሔዋን ድርጹ ክምሰል መልአ እንዴ ትረሐ ለሰክብ ኢኮን። ሰላም ወለሀየት ለበ ጣፍሐት መንበረት እጅትማዕየት እግል ልንበር ሰበት ሐዜመ፣ መስከብ፣ ከብድ ምልእት ወመቅጠን ላብስ እቡ ሌጠ ኢለአከፌ። ምስል እሊ ኩሉ፣ ወድ ሚን አደም ኖሱ ለወድዐዩ ቀዋኒን መንበረት እት ኦሮባ እብ ጠቢዐት እብ ፍንቲት እት መደት ሐጋይ ለወድቅ በረድ፣ እግለ ምን ብዕድ አርድ እብ ልጁእ ለመጽእ ጋሻ ኢኮን፣ እግላመ እት ኦሮባ ለትወለደ ለትደቀበ ተሐዲ ቱ። ምስል እሊ ኩሉ ድቁብ ቀዋኒን ወድቅብት ጠቢዐት አርድ፣ ለዲብ ዐድ እንዴ ሐደግናሆም ለእንገይስ ዓኢላትመ ጾር ክምሰል ገብኦ እትነ ሸክ አለቡ። ምን አምዕል ለዲብ ኦሮባ እግርከ ከሬከ ሰምዖ፣ ሰእየቶም ዝያድ እንዴ ትወስክ መጽእ። መናሰባት ልግበእ ወብዕድ መሻክል እተ ሳድፍ እቱ ወቅት ሰልፍ ለልስኤ ለዲብ ኦሮባ ለሀላቱ። ገሌሆም ኦሮባ አትያም ለህለው ሸባባት ህዬ፣ እንዴ ትሰለፈው ወእንዴ ትከለፈው ባጽሓም ህለው። ገሌሆም ህዬ አስክ ደህብ እማቶም እንዴ መላጠጠው ለአዝበው ህለው። እሊ ዕዳይ እሊ እት መሸንገሎም እት እንቱ፣ እብ ሰብር ሉቀት እንዴ ተዐለመው ንዝምት መናበረት እግል ልሳይሮ ካልእ ዶል ጾር ገብእ እቶም። አንሳት ህዬ፣ ምስል እሊ እግለ ሐወን ለሳድፍ መሻክል ዝያድ ፍንቲ ለቤላ ወለከብደ መሻክል ሳድፈን። እሊመ ምስል ጠቢዐት ለልትጻበጥ ገብእ። እግል መሰል፣ እት አልማንያ ሰለስ አንሳት አጀኒተን ቀትለያ እንዴ ትበህለያ፣ እት ወሳእል እዕላም ናይለ ደውለት ሽርሓት ህለያ። ምሽክለት ናይ እለን አንሳት እት ገበይ ልጁእ እት እንተን እንዴ ትቃጨፈያ እምበል ምራደን ለዐምሰያ ክም ተንመ ተአመረ። እሊመ ብዕድ ተሐዲ ጠቢዐት ቱ። እም ውላደ ቀትለት፣ እም እት ምግባይ በሐር እት ልጁእ እት እንተ ወልደት ለልብል ኸበር ወምኑ ለለአኬ ምን ሰምዐነ ግድም ሑድ ዋድያም ይህሌነ። ከለሕሉል ሚ እግል ልግበእ ቡ? ክም ሙጅተመዕ አምበል ዐለቦት መሻክልነ ሕሉል እግል ንባስር ለመድ ይዐለ እግልነ። ለሳድፍ መሻክል መረ ክቡድ ሰበት ቱ፣ ወሕነ ክም ሙጅተመዕ እት ዐለዮ ለእነብር ህሙላም ዐልነ። ክም ሕሉል እግል ልግበእ ለወጅቡ ምነ እት ኤረትርያ፣ ሰበብ እሊ ኩሉ መሻክልነ ጋብእ ለሀላ ሕክም ለትፈንተ እግል ልግበእ ዐለት እሉ። እሊ ህዬ እብ ተወጅህ ሲያሰት እንዴ ኢገብእ፣ ክም ሸዐብ እብ ዓዳት ወለመድ እት መሓብር ምጅተማዕ መደኒ ለከምክመነ መሓብር እግል ነአስስ ሰበት ኢቀደርናቱ። እሊ ክም ኦሮት ምጅተማዕ እግል ለዐሌ እግልነ ለዐለት እሉ ዓዳት ረሕመት ወእንሳንየት እብ ማደት ሌጠ እንዴ ኢገብእ፣ እት መናበረትነ ሐያት እጅትማዕየት ወራሐት ደሚር እግል ልክለቅ እግልነ ወቀድረ። አሮቢን ተፍኪር ወድ ሚን አደም ለልዓልጆ እቡ ምስተሽፈያት ቦም። ሕነ ላኪን ክእነ መስል አማክን ክም አማክን መጃኒን ነሐስቡ። ክእነ መስል አካናት እንዴ ጀነነ ልባሱ ምን ኢለክፍ ለገይስ እቱ አለቡኒ። እሊ እግል ኖሱ ለትደቀበ ተሐዲ ቱ። ዓመተን ለሕሉል ሸባባት ኤረትርያ እግል ልፍነው ወህቶም ሪሓም ዲብ እንቶም እግል ልንበሮ ፋርዳም ለህለው ሜርሐት ሸዕብየት ምነ እምበል ምራድነ ለዳገነውነ ምነ ዐድነ እግል ልትሐከኮ ወሸባባትነ እዳሮም ወመስከቦም ብልሰቶም ሌጣ ቱ። እሊ ላኪን ዘበን ሰበት ለሐዜ እግል ዶሉ ሕሉል ባሰሮት ምህም ቱ። እተ ሐልፈ ወቅት እት አክባር ራድዮ ሰእዮብ ቱብዓሙ ምን ገብኦ፣ እት ጀርመን እግል መትሃግየት ትግራይት እብ ፍንቲት ወዓመተን እግል ኩሎም ኤረትርይን ለሰደ ጀምዕየት ሰእዮብ እብ ደውለት ጀርመን ከብቴ እንዴ ረክበት እስስት ህሌት። ክእነ መስል ሽቅል ሕበር፣ መሓግዝነ ወመሻክልነ እብ ሕበር ለነርሄ እቡ ተጀምዕ ምጅተማዕ መደኒ ሴድያይ ቱ። ብዕድ እሊ ኩሉ መሻክል ሸባባትና ተዐለዮ ለለርሄ ለትቡሉ ምን ለህሌ፣ ለባብ እግል ኩሉ ፍትሕ ቱ። እሊ ወድሐንኩም። አቡ ሙና፣ ሸማል ነርዌጅ። ሓይሳም መተንስየት በርናምጅ መስኡል ምንቱ፣ ሰበቡ ለኢተአመራ ፋና ኤረትርይን ሸባባት እት ልጁእ እስክ ምዶለት ሐንቴ ለትብል ርኢስ እስታዝ አቡና ለአዳለዩ ናይ ዮም በርናምጅ መስኡል ምንቱ እትላ ታምም ሀላ። ሳምን ሓሪት እብ ጽበጥ እስክ መጸኩም ደሐን አስምኖ። ክርን ሰእዮብ። መርሐበ ብኩም ሓይሳም መተንስየት ክርን ሰእዮብ። መላሂና መሐመድ አድም ዑሜር፣ እዕላም ኤረትርያ ሚ መስል እት ሐንቴለ ትብል አርእስ፣ ምስል እስታዝ አልአሚን እድሪስ አብኬር ለወደያ መቃበለት ዮም አወላይ ክፋል እግል ንቀድም እግልኩም ቱ። አሰላሙ ዐለይኩም። ሓይሳም መተንስየት ሬድዮ ሰእዮብ፣ ዮም ጋሻይና እግል ልግበእ ዐዙመት ቅዱማም እግሉ ንስጌና አልአሚን እድሪስ አብኬር ቱ። አልአሚን መን ቱ ምን ነፍሱ እግል ለአትአምረኩም ቱ፣ ፈለ በክት እግሉ እግል ሀብቱ። መርሐብ ቢክ አልአሚን። ሹክረን መሐመድ አድም። አወል ቀደም ኩሉ ህግያዬ እንዴ አስተብዴ፣ ጋሻይኩም እግል እግበእ ዮም ዲብ መውዱዕ እግል እትሃጌ ለፍርሰት ለሀብኩኒ እግል ሐምደኩም እፈቴ። ወራድዮ ሰእዮብ ምን እሊ ለህሌቱ እንዴ ሐዜት ዲብ ሙጅተመዕነ ተቅይር እግል ትውዴ ዐውቴ ንተምኔ እግላ። አነ አልአሚን እድሪስ አብኬር እትበሀል። ዲብ ከረን ዐቤኮ ወዲብ ከረን ደረስኮ፣ ወሐቆሁመ ሐቆ ድራሰት ናይ ከረን አትመምኮ ጃምዐት ሰነት 1999፣ ወዲቡ እብ Journalism and Mass Communication ትከረጅኮ ሰነት 2003፣ ወሐቆሁ ዲበ ውዛረት እዕላም ቅስም ተለፍዝዮን ሸቄኮ፣ ዲብ ቅስም ትግርኛ፣ ክለ ቅስም ናይ ትግረይት ዲበ ተለፍዝዮን ለሳዕድ ዐልኮ። ወአርበዕ ሰነት ዲቡ ሸቄኮ፣ ወምኑ ለሽቁል ወለ እንሸቄ ለዐልነ ለሓጃት ዲቡ ሰበት ክመ ልተምነዩ ገብአ። ፈገርኮ ምን ኤሪትርያ፣ ወዮም ዲብ ኖርዌጅ እነብር ህሌኮ፣ ኖርዌጅ ቱ ለህሌኮ አዜ። ግሩም። ግሩም እስታዝ አልአሚን፣ ከማ እዕላም ብዙሕ ፍክረት ለብካ ወብዙሕ አምር ለብካ እንተ፣ ፈእዕላም ዲብ እምብል ለታዕሪፍ ለናዩ አው ለሸርሕ ለናዩ ከፎ እግልነ ተሽርሖ እግልነ ቀድር። ሙምክን ሽወየ ኩሉ ኦሮ መፍሁም እግል ለህሉ እግሉ አው ያኒ አምር እግል ለህሉ እዕላም ሚ መስል ወከፎ እግል ተሽርሖ እግልነ ቀድር። እሊ መፍሁም ናይ እዕላም፣ ዲበ ናይነ ሙጅተማዕ እግል ንርአዩ ገብአነ ምን ገብእ፣ ሐብሬ ሂበት ቱ ብልእክትሳር። ያ አትአመሮት ሓጀት ሚ ህለ ዲበ ደዋሒ፣ ሚ ህለ ዲበ ድጌ፣ ሚ ህለ ዲበ ቀርየት፣ ዲበ ብሩር ሚ ጀረ ህላ፣ እሎም ኖሶም ለአስተብደው እሊ ቱ። ከብዳየተን ዶል ትርእዮ ዲበ ቁራ፣ ሙናሰባት ዶል ቦም፣ ክምሰል ህዳይ መስል፣ አካን አዳም ብዙሕ ለበ ዲበ ገይሶ፣ ከጃምዕ መስል፣ ያ ዕዳጋ ለበ አካን ዲበ ገይሶ፣ ከፍላን ወድ ፍላን ዮም ህዳይ ህለ እግሉ፣ ወልዱ ለትሀደላ፣ ወለቱ ለትሀደላ ለልብል ኦሮት ለሰእሉ እግሉ፣ ከኦሮት ዶል ልትሃገ ኩሎም ሰምዑ። እለ ለጠሪቀት ሐቴ ተ ለእበ ሐብሬ ለበጽሕ እበ። እሊ ሙምክን ሊጠወረ ወቅት ዲቡ ክምሰል ኦሮት እግል ልውዴ ቀድር። ወእንደ ልጠወር እንደ መጽእ ክምሰሌሁመ፣ እንደ ልጠወር ዶል መጽእ ሽወየ ሐቆሃ ሚ ገብእ ዲባመ ሙድን አስክ እሊ ተማኒናት ገሌ እትዘከር አነ፣ ዲብ ሙድን አይ ሓጀት ህሌት ምን ገብእ ክምሰል ወፋት ያ ሙናሰበት ህዳይ ክምበ ቤልኮከ፣ ለነፈር ሚክሮፎን ጸብጥ፣ ያ ምግብለ አዳም ዐው እንዴ ቤለ ልትሃጌ፣ ፍላን ወድ ፍላን ወክነ ህለ ዮም፣ ክነ ሓስል ህለ እንዴ ቤለ፣ ሐብሬ ለሀይብ እግለ አዳም። እለ ሐቴ ጠሪቀት መፍሁም ናይ እዕላም ተ፣ ሙባሸረተን ለልሀይቡ እበ ጠሪቀት ተ። ካልአይት፣ እንዴ ልጠወር ሐቆ ጌሰ ለእዕላም ኖሱ፣ በዲር ምን ዳክል እሊ ምግብ መጅሙዓት ሑድ ለገብእ እሊ፣ እንደ በዝሕ ዶል ገይስ ወሲለት ተትሐዝዩ። ወእዕላም ኩሉ ዶል ምስል ወሲለት ቱ መርቡጥ። ሓጀት እግል ተሀሌ ብታ፣ ልበ ለሶት ለትሓልፍ፣ ሓጀት እግል ተሀሌ ብታ፣ ክታበት መክቱብ እንደ ወዴከ ለትሓልፍ እባ። ወዲብ እሊ ክእነ እንዴ ቱ፣ ዲብ ሰነት 1439 ዮሃንስ ጉተንበርግ እለ መጥበዐት ለአፍገረ ዲብ ወቅት ቱ፣ ለአክተረዐ ዲብ ወቅት ቱ፣ ሐቆለ ህቱ ለመጥበዐት ለአክተረዐ ጀረይድ ወክቱብመ እቡ አሰእሎት መጽአ። ልትከተብ ወመክቱብ እንደ ገብአ ወዲብ አርካይቭ ለልትከሬ ወሓጀት ክትብት ግሩም ትትከተብ ገብአት፣ ወእብለ እንደ ልትጠወር መጽአ ኖሱ ለአሰእሎት። ከጀረይድ ቱ አወል ክምሰል እዕላም ለተአመረ። ከጀረይድ ብዙሕ ስኒን ሐቆ ጌሰ፣ ግራሁ ራድዮ መጽአ። ራድዮመ ዲብ ወቅቱ እሊ ማርኮኒ እሊ ዲብ ጣልያ ሐቆ እሊ ወደዩ፣ ራድዮመ ማዕሉመት እግል ለሓልፍ አስተብደ። ከምስለ ተጠውር ለወድ አዳም ዲብ ሑድ አካን ለዐለ እግሉ ማዕሉመት፣ እሊ ወሳይል እሊ መምጸአት ለእሊ እንደ ትወስዑ መጽአት። ለማዕሉመት ናይለ አዳም ኖሱ፣ ለአምር ናይለ አዳም ወተእሲር ለትወዴ ዲቡ እንደ ወስዕ ጌሰ። ከናይ ረዪም ለህለ አዳምመ እብ ራድዮ እግል ልስመዕ አስተብደ፣ ሙጅተማዕ ብዕድ ከፎ ለዓይሽ ህላ፣ ወዲብ አካን ብዕድ ለህለ አዳም ከፎ ሚ ጀረ ዲቡ፣ እብ ክእነ እግል ልፍሀም ቀድረ። ለሙጅተማዕ ኖሱ፣ ኖሱ ለሙጅተማዕ ዲብለ እድንየ ሚ ጀሬ ህላ እንደ ልፍህም እግል ልምጸእ አስተብደ። ክብለ እንደ ልትጠወር፣ ቴሌፍዝዮን መጽአ ሐቆሁ እንደ ልብል፣ ኮምፒተራት መጽእ፣ እሊ ወሳኢል እሊ ዐቢ ዶር ተለ። ኢንተርኔት መጽእ፣ ወኢንተርኔት ሐቆ መጸት፣ ኩሉ ትቀየረ። ኩሉ ለኢንተርኔት ኩሉ ዲብ እሊ ጀምዐቱ። ኩሉ እሊ ለቤልኮካቱ ለጀረይድ ወለ ራድዮ ወለ እሊ ኢንተርኔት ሐቆ መጸት፣ ኢንተርኔት ተ ኩለ ዲብ ለወሲለት ናይ ኩለ ዲባ ኢንተርኔት ጀምዐ። ከንዛም ሙረቀም ገብአ ወይ ዲጂታላይዝ ዓይነት ገብአ። ክምሰሉ እንደ ልትጠወር ክም መጽአ፣ ዮም አክር ቴክኖሎጅየት ረክበ እዕላም ኖሱ። ከእዕላም ብስሁለ ገብአ፣ ያኒ አይ ማዕሉመት እብ ሰህል ግትሕ እት ጊስ ዲቡ ለትበጽሕ ደረጀት ትባጽሐም ለህሌነ ዮም። ጀሚል። ክመ እግሉ ሸርሐከ ጠብዓን፣ ካሰተን ምስል ሀለዮት ናይ ሐብሬ ወናይ ኢንተርኔት ወዓለምነ ማኒ ሸጥዓት ሐዲስ ዲብ ዕቅብል ዲቡ ለህሌት ወቅት፣ ዲብ ኤረትርያ ንትረኩቡ። ዲብ ኤረትርያ ሙምክን እለ አብካት ህለ ለዲብ ዓለም ለህለ እግል ትትመተዕ ቡ አው ሸዕብ ኤረትርያ እግል ልትመተዕ ቡ ኢቀድርኒ። እሊ ለገብእ እቡ ለሰበብ ጠብዓን ለንዛም ዲክታቶሪ ለዲብ ኤረትርያ ለህለ አስለን ለተእሲር ናይ እዕላም ወለዶር ናይ እዕላም ዲብ አትፋዛዕ ናይነ ሸዐብ ሰበት ለአምር እግል ልግበእ ቀድር። እንተ ማዕነ ውጀት ነዘርከ ሚ ቱ? ከለ አክል አይ ተእሲር ቡ እግለ አንዝመ ዲክታቶርየ ለእዕላም? ዲብ ኤረትርያ ብልአከስ ዲብ ትረአዩ ገብአከ ምን ገብእ፣ ለኸልፍየት ናይ ኤረትርያ ዲበ እዕላም ኖሰ ብዙሕ እሊ ጋይሰተ። በስ ለሐልፈ ስኒን ምን እሊ ምን ቀደምለ ሰውረት ለዐላ ምን አያም እንግሊዝ ነሰአናሁ ምን ገብእ፣ ለዶር ለናይ እዕላም ዲብ አያም እንግሊዝ ለዐለ ዲብ ወቅት እለ 1941 አስክ 1952 አስክ ለፈደሬሽን ለመጽእ ዲብ ወቅት፣ ዲብለ ወቅት እሊ ጀራይድ እብ ዐረቢ ወእብ ትግርኛ ለከትባ ብዝሓት ዐለያ። ለሙሰቀፊን ዲብሊ ሻርኮ ዐለው። ክንደ ሻርኮ ለከቱቡ ለዐለው ግለ ለዶል ለህይ ለዐለ ለሸባብ ተውዕየት ለህይቦም ዐለ። ሚቱ አሕዛብ፣ ሚቱ ደስቱር፣ ሚቱ ፌደሬሽን፣ ክና ብዙሕ ሓጃት ልትናቀሽ። ሐቆሃ ለእዕላም ሐቆለ ናይ እንግሊዝ ፈትረት ለናይ ፌደሬሽን መጽኢ፣ ከለናይ ፌደሬሽን ኖሱ እበ ናይ እዕላም ናይ ኢሱብያመ ተእሲር ወዳ። ከኢሱብያ ለጻብጠቱ ለዐለት እዕላም ቱ ለሐቆሁ ለዘሀረ ዲብ ኤሪትርያ እግል ቲበል ቀድር። ሐቆ ተእሲስ ሰውረት፣ እሊ 61 ሰውረት ክም ተአሰሰት፣ ሐቆሁ ለመጽእ እዕላም ናዩ ካስ ህለ። ያኒ አዜ ዲብ ጀብሀት ለዐለ እዕላም ዶል ትርእዩ፣ ለተውዕየት እብ መብዝሑ እብ ሉቀት ዐረቢ ዐላ፣ ወለከዋድር ናይለ እዕላም ምን ድወል ዐረብየ ለመጽኦ ዐለው። እንደ ማዕሉማቶም እብ አንዝመት፣ እብ መፍሁም ሹዕየት ሚ ቱ፣ መፍሁም ናይ በዐስ ሚ ቱ፣ መፍሁም ናይ እሊ መፋሂም ናይ አፍካር ናይለ ሲያሰት ሚ ቱ፣ መብዝሖም ግለ ዲቡ ለዐለ ለጅንዲ ለዓዲ ሊዳርስ ውሊ ለእግል ለአብጽሖ ዲቡ ሳህለት ዐለት። ወከማን ብዝሓም አፍካር ብዙሕ አምጸው ዲቡ ለእሊ ወቅት እሊ። ካልኣይ ዶል ትርኢ እዕላም ምን ጀሀት ታንየት ዲብ ጀብሀት ሸዕብየት ለዐለ እዕላም ቱ። እሊ ለበዝሐ ሒለቱመ ዐለ፣ እብ ትግርኛ ቱ ለዐለ ለመብዝሕ እዕላም ወዐረቢ ከካልእት ሉቀት ለለስተዕምለ ለዐለ ቱ። ከዲብ እላ ግለ ተንዚም ለመጅድ ሓጀት ሰበት ቀርብ ዐላ፣ ኦሮት ጀሀት ለቡ እዕላም ቱ ለቀርብ ለዐላ። ዶል ትርእዩ። ውለ አኪድ ተ ዶል ዲበ እሊ ትርኤ፣ ለአነ ለእንሳን ለጅንዲ ሐተ ናይ ሐተ ጀሀት እንዴ ሰምዐ ሐቆ መጽአ ዐላ፣ ለመፍሁም ክም ከጠእ ርሳለት ሐቆ ገይስ ዲበ እግል ልምሰሉ በስ ቀድር። ከዲበ ጅዋለ እልመ ሐጁቡ ምነ ዐለው ከማን ማዕሉመት እግል ኢትብጽሑ እቶም ለተትሐዘዮም በስ ለሱል ዐለው። ብልአኸስ ዲበ ሱልጠት ናይለ ተንዚም ለዐለው። ከእሊ ከማን ተእሲር አምጸአ ዲበ ሰቃፈት ለጅንዲ። ለመፍሁም ናዩ ዲቡ ተእሲር አምጸአ ዲበ ሜዳን። ከለናዩ ሳሕ ወለ ሱልጠት ለዲቡ ለህለው ለመስኡሊኑ ሳሕ መስል ዐለ። እለ ፈትረት እለ ሐልፈት ከ91 ሐቆ መጽአት፣ ሐቆለ ተሕሪር ናይ ኤረትርያ፣ ምስል ወሰከ ዲቡ፣ ኤረቲቪ ለመጽአት ዲቡ ወቅት ቱ፣ ክልኤ 92 ዘህረት። ከበርዱ ህተ ኬኒ ተእሲር ናይ ስወር ወናይ ቪድዮ አምጸአት። ከመራ ክምሰል ንዛም ናይ ፕሮፓጋንዳ ቱ ለዐለ ልትበሉ ትቀድር ለእዕላም። ክኒ ሙዋዚ፣ ክኒ እሊ ዐላኒ፣ ክኒ ምትዋዝን ይዐላኒ ለእሊሁ ለርሳለቱ፣ ከኦሮት ጀሀት ሰበት ዐላ፣ ከለማዕሉመት ለእንተ ለእግል ትስመዐ ለተሐዜ ኢኮን፣ ህቶም እግል ለስሉካት ለለሐዙ ማዕሉመት ቶም በስ ለለሓልፎ ለዐለው። ክም ሰበት እሊ፣ ማዕሉመት ካምለት መጽእ ዐለት ወማዕሉመት ካምለት ረክብ ዐለ ለሸዐብ ክትበል ሰዐብ ቱ። እብ ንበለኒ፣ አሕዳስ ብዙሕ ጀረ ዐለ ዲብ ምግብ፣ ብልአኸስ ምን 91 ወግረ ሐቆ ረኤከ፣ ናይለ ጅኑድ እለ ዐለ፣ ሰነት 93 ሸህር 5 ለዐለ ሙዛሀራት ዐለት ጅኑድ ለወደዋ፣ ከዲበ ስታድዮም ናይ አስመረ ለመጽኦ ዲቡ ወቅት፣ ወእግል ኢሳያስ ለአምጽኦ ዲቡ፣ ከሐቆ ከም ዮም ተ ለሰማዐት ለከበራ፣ እብ ከደን ከደን ሰማዐት። ሐር ቱ ኢሳያስ እንዴ ዘሀረ ለሸርሐያ ሐቆ ከም እሊ። በርዱ ናይሎም ናይለ 94 ለዲብ ማይ ሐባር ለዐለው ለጅኑድ ለሐስለ ዲቦም ለመሻክል፣ እላመ ሐቆ ከም ዲብ በርናምጅ ዐላ፣ ኩሉ ሸህር 9 ኢሳያስ ለምስል ሸዐብ ለወድዩ ለዐላ ዲቡ ቱ ለሰአለው ምነ ለአዳም። ክነ ክነ ለሐስለ ከፎ ቱ ክም ቤለው ሐቆ ከም ቱ እሊ ከማን። ያኒ ሙምክን ሐቆ ሰነት ሰነቴን ቱ። ከለማዕሉመት ዲብ ወቅቱ እግል ትብጻሕ ለቴሌቪዝዮን ያ ለሰውት ጀማሂር ለበጽሐ ያላን፣ ለአነ ናይለ ተንዚም ክድመት በስ ሰበት ዐላት። ሓይሳም መተንስየትነ። መለሀይና መሐመድ አድም ዑሜር፣ እዕላም ኤረትርያ ሙመስል እት ሐንቴ ለትብል አርእስ፣ ምስል እስታዝ አልአሚን እድሪስ አብኬር ለወደየ መቃበለት አወላይ ክፋል ዲብለ ታምም ሀላ። ካልኣይ ክፋል እተ ትመጽእ ሳምን እግል ልትቀደም እግልኩም ቱ። ለሰብየ ሐድር መስከቡ ይበድል፣ ሰብየ መርሐባ ብኩም ሓይሳም መተንስያትና። ምን እሊ እንዴ አትሌና፣ ዝክርያት ሙናድል እድሪስ ብሬራይ እት መርሐለት ሰውረት እት ሐንቴ ለትብል አርእስ፣ ምስል ሙናድል እድሪስ ብሬራይ ለገብአት መቃበለት ዮም ታስዓይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። ተክሊት ከፎ አስተብደ፣ ከፎ አቴኩም ዲብ ሲያሰት ወከም ከፎ አተ ዲብኩም። ከጄሽ ዋህዶ፣ ያኒ፣ ኩን ለኦሮ ብትግማይ ማ እላ ተነቅጠት ለተሓሉፍ እሊታት ለትትበህል። እስያስ ሐቆ እለ ኩሉ መጽአኩም ወትወሐደ ምስልኩም። እንቱም ከፎ ትከበትኩሙ? አወለን፣ ምን መስለከ? እሊ ተሓልፍ ልትበሀል። ተሓልፍ ድድ ጀብሀ ኢኮን እሊ። ፈእሊ እስያስ መውቀፉ ድድ ሕሩብ አህልየ አርአ ጠብዐን። ዖበል ድድ ሕሩብ አህልየ መውቀፎም አርአው ጠብዐን። ፈእስያስ ሂነ ሳሕል መጽአ ወሳሕል ሐቆ መጽአ፣ ፈለጅነት ከወና። 72፣ አክር 72 ነ ከምነ ለጅነት ከወነት። እለ ለጅነት እለ ሰለስ ነፈር ቶም። ሰለስ ነፈር፣ ሙሰ እብርሂም፣ አሕመድ ሂላል፣ እስያስ። እሎም ፈሲቶም ተንዚማት ደይሮ። ምሽክለት ህሌት ምን ገብእ ዲብለ ተንዚማት ሐልልወ ያኒ። ላኪን፣ ኩሉ ዕዱ ቅያደት ሙሰ እብርሂም ተንዚሙ አምር ወተንዚሙ ደይር። እስያስ ተንዚሙ ደይር። አክለ ይዐለው ለተንዚም ናይ እስያስ ከመ ሸኸስ ዐለ እግሉ? ያክ መጽኦ ህለው 60 ነፈር ዐለው። ላኪን ሐር ሽወያ ወሰከው። ወሰከው ያኒ። ወሙሰ እብርሂም ወለ ሰብ ዖበል ህዬ አክለ ይዐለው? ዖበል ሐንቲ ቅطዕ ዐለው። ሐንቲ ቅطዕ ዐለው። ጀሚል። ዋስል ሊበል። አሕመድ ሂላል ተንዚም ናይ ቅዋት ተሕሪር ሸዕብየ ጸንሐ። ምን ብለ ጠሪቀት እንዴ ህሌነ ጠብዐን እትጃህ ኤሪትርየ አቴነ፣ ሕዱድ ናይ ኤሪትርየ ዲቡ አቴነ። ሕዱድ ኤሪትርየ ቀድ አቴነ፣ ውሕደት ማ ውሕደት፣ ውሕደት ማ ውሕደት፣ ውሕደት ውሕደት በህል ጸንሐት። ነሃያ እስያስ መጽአ ወውሕደት ጠልብ ያኒ። ውሕደት ወቀት ጠልበ፣ ውሕደት አበ ለቡን ያኒ። ስያስ ልግባእ፣ ሸይጣን ልግባእ፣ ውሕደት ሀመ ሺ ተ ያኒ። እብ ቀልብ ነዲፍ ወብሰራሐት ገአት ምን ገብእ፣ ውሕደት ጠለብካኒ ምን ገብእ፣ እንተ ላ ምስል ኢትዮጵያ እግል ተሓርብ ኢተቀድር፣ ወላ ምስል አይ ዐዱከ እግል ተሓርብ ኢተቀድር። ላኪን ንሕነ ለው እስያስ ያኒ ለመረት ለሃ ሕሩብ አህልየ ሰበት ወቅት በድአት፣ እስያስ ምስልነ ምን በጥር ወከበትናሁ። ሌሽ ላ? ሌሽ ላ? እንተ ጠብዐን ትከበት ያኒ። እንሳን ምስልከ ለበጥር፣ መጦርከ ለበጥር፣ ላ ኢትብሎኒ። ላ ኢትብሎኒ። ድድ ዐዱ፣ ዐዱ መጽአከ ሀላ፣ ዐዱ ሓርበከ ሀላ። እስያስ ልግባእ፣ ሸይጣን ልግባእ፣ እንተ ጠብዐን ምስልከ በርናምጅ ቡ ለምን ገብእ፣ ወሐንቲ በርናምጅ ብኩም ምን ገብእ፣ ትትወሐዶ ያኒ። አው ከማን ተንሲቅ ትወዱ። ላኪን ኢለ ደረጀት ተንሲቅ እንወዲቡ ምስል እስያስ ይውዐለ ግና። ሙክተልፊን ጽናሕና። 73፣ ንሃየት 72፣ ድኹል 73፣ እስያስ ቤለ ውሕደት ትገብእ ሐይሽ ወለልጅነት ለወዴናሀ ሽወየ ሸቅየት ወእሊታት ወእሊ መሰለ ወክለ ረመዳን ሐመድ ኖር። ማን ከበተዩ ፊ ልብዳየ? ረመዳን ከበተዩ። ወጠብዐን ምስል ረመዳን ተክለሰይጣን ሁወ እሊ ካነ ዐዱ ቅያደ ያኒ ወሳልሕ ተጠው ያኒ። ፈፊ ነሃየ ጠርሐወ ዲብለ ከዋድር ወእሊ ስያስ ከም ጠልብ ዐለ ወእሊ። እንተ በዕድ አልከዋድር ለለ ያኒ ከፎት ያኒ እሊ ስያስ እሊ ኩሉ ምን በዲር ክም ውሕደት ኢጠልባኒ። እዘ ክፋሕ ጠልብ ዐለ ትብል ወቀት እለ ያኒ። ምን ቱ ለአዕተርድ ዐለ ዲብ? ሹ እስሙ፣ በዕድ አልከዋድር ያኒ። እሳዕ ጅኑድ ክሩይ ኢኮን ያኒ። ያኒ ከረ ምን ተ አስማዮም ትዘከር? ወላ አስማዮም ይዘከርኒ። በዕድ ምኖም እስተሽሀዱ ጠብዐን። ፈወጅሀት ነዘር መጽአት ጠብዐን፣ አው ሰኣላት መጽአት ወሊታት፣ ወፊ ነሃየ ጠብዐን፣ ሀደፍና ጠብዐን ምስል አይ ቅወት ዐዱነ እግል ንዋጅህ ጋር ለምን ገብእ፣ መውዱዕ ቅያደ ዓመ ምንተሂ ፊ ወቅት ያኒ። ከላስ ያኒ ቅያደ ዓመ አክር መርሐለት በጽሐት። እዘ እንተ ለትወለቡ መን ቱ? ሽዕብያት ለትወለበ ያኒ። እሊ መውዱዕ እሊ ናይ ቅያደ ዓመ እንተሀ ያኒ። إلى مرحلة درجة በጽሐ وتضاعف يعني። ክምሰል እብ ዕራይ ለሀልል ሀልሉ ጸንሐው፣ في النهاية انكسروا يعني። خلاص يعني بعد جروح እግሩ ሰበረት ዐብደላ እድሪስ وتبعثروا وشتتوا خلاص نهائيا። ፈእሊ ጃንብ እሊ ንሕነ ስቀት በጽሐነ። ክምሰል بعد كده القيادة العامة ሐንቲ ክምሰል ኢትወዴን يعني። ታርፍ ለሀለ መን ቱ? عضو رئيسي ቱ يعني፣ عضو رئيسي ስብያት يعني። ፈእሊ طبعا ትደረሰው እሊ ወለከዋድር ናይ ቅዋት ተሕሪር ሸዕብየ ወገሌ ለልብል يعني ከፎ እስያስ እለ ቀተለ። ፈሕነ ምን ሰምዕ ዐልነ በዲር ከበሰ ግኒግስቱ፣ مش عارف ወሊታት፣ ወሊ ልብል ዐለው፣ بعدهم مقاتلين ዐለው يعني። ህጊት እሊ ለፈግሮ ጽንሐው። طالما ከበሰ ገሸው ለውሕደት ሐዚ ሀለውን يعني። لكن صاحب القرار መን ቱ? እስያስ ቱ። ላ ካድር ለወድዮ ኢኮን፣ ወላ ዐደ ቅያደ ምስሉ ለሀለው ከማን ቀራር አለቦም። ከበሰ እግል ሊግሶ ሳሕል እግል ልገሰው፣ ወለ ምን አቡወ ሳሕል እግል ሊግሶ ኢቀድሮን፣ እስያስ ኢቤላነ ምን ገብእ። هو صاحب القرار እስያስ ቱ። ቱ ትገሰው ልብሎም ልትገሰው፣ ግሱ ልብሎም፣ ኒግስ ልብሎም ልገሾ ቶም እስያስ ቱ يعني። ففي النهاية يا أبويا፣ ፈንእዘ ንሕነ ሚ ቱ ሽእ ዘይነአምሮ ዘይጸናሕና፣ ትዳኸል ናሎም መሻክል ቦም፣ መሻክል አለቦም፣ ሊታት አምር ይበዐልና። ወኩሉ ተንዚም ዖበል አበይናተ፣ ወንሕነ በይንነ ንሕነ፣ ወህቶም በይኖም ቶም፣ ያኒ ጅንዲ ምስል ጅንዲ ከማን እንዴ ገሰ ህውጉይ ኢኮኒ። እሊ ሰለስ ተንዚም። ኮን ልወረ። ምን ሕድ ጻብጣም ዐልኩም ነፍስኩም? ሕድ ኢነአተኒ። ሕድ ኢተአተኒ። ሕድ ኢነአተኒ نهائيا። በስ እስያስ ወአሕመድ ሂላል መርሑም ወዐሊ እብርሂም ቱሎም ሰለስቶም እጅትማዕ ለወድም ወዐሰላመ ያኒ። ለኩል ተንዚም እብ ቅያደቱ። النهاية أعلم من كل شيء ውሕደት ተ ለልብል ከለሳልሕ ተጠው ምን ገብእ ወረመዳን ምን ገብእ ወሊ እለ ምሰው ያኒ። النهاية ረአይ ቅያደት ተቀበለ طبعا። ተቀበለ ውሕደት ገብአት። ውሕደት ገብአት። እዘ ዖበል ይአተውኒ። ንሕነ ወቶም ተአቴነ طبعا። ፈዖበል እቅትራሕ አምጽአው፣ መጅሙዐት ዐለት እግሎም ዲብ በርከ ያኒ፣ ሳርሐወ ለዐለው። ፈአስክ ለጅማዐቶም ትመጽእ ወለጀማዐቶም ከማን አዳም ከተምጽእ ክምሰል ህተ ወእሊ፣ ላኪን ሱእ አልሐዝ ለጀማዐቶም እከለ አቡ ሰላብ ዲቡ እስተሽሀደው ወሸተተው። ፈግረ ምኖም አለቡን፣ ያኒ ነፈር ወለ ነፈሬን ቶም ፈግረው ምኖም፣ ያኒ። ለሐርብ አህልየ ዲበ። ያው ዲቡ ሕርኮክ ዘብጠዎም፣ እትጀህ ሕርኮክ ወዲ ዘብጠዎም። ፈህቶም እዜ አተውኒ፣ አስክ እለ መጅሙዐት ትመጽእ፣ ሕነ ወህቶም አቴነ፣ ወተክሊጥ ወዴነ። ተቅሪበን ሐዋሊ ሸህር ናይ 73 ቀንጸት፣ ያኒ። ምን? ናይ 73 ሐረከት። ሐረከት ቀንጸት፣ ያኒ። ወለ ሐረከት እለ አነ ዝም እብል፣ ያኒ፣ ምን በዲር ለዐለት፣ ያኒ፣ ዲብ ዳክሎም ገይሹ ዐለት፣ ያኒ። ምን ዲብ ዳክሎም ዲበ ተክሊጥ አቴኩም፣ ለተክሊጥ ሐቆ ወዴኩም፣ አዜ ዲበ ተውዘዕ ናይለ ጄሽ ወዲበ ተውዘዕ ናይለ መስኡልያት፣ እንከፎ እንቱም ሰበት ተጃርብ እንቱም ወለዮም ሰብ ጀደይት ተም። እንከፎ ጠሪቀት ወዘዕኩሙ? ፈርድ፣ ፈርድ። ፈርድ ተክሊጥ ቱ። ያኒ መሰለን ምኖም ቅወደ መጃምዕ፣ ቅወደ ፈሳይል ለዐለው ነፍስ መስኡልያት ጸብጠው ወላ ንዋብ ገብአው ወላ ከፎ ገብአው፣ ከፎ ወዴኩሙ? ማሎም መዕዘሞም ንዋብ ዐለው። ንዋብ ዐለው። ባዕደ ምኖም ተላተ እስኪ 71 ጅኑድ ለዐለ ወሮ ነፈር መስኡሊን ገብአው። ቃእድ መጅሙዐት ገብአው ያኒ። ላኪን መዕዘሞም ንዋብ ጸንሐው። ወሐተ ዲብለ ናይ መስኡሊን ቅጣዓት ጠብዓን ወዲ ቀሺ ወበራኺ እሎም ቁደማእ ቶም። እሎም ቃእድ ቅጣዕ ጸንሐው። ላኪን بعد منهم ሰነት 70 ለትጀነደው ወሊታት ኩሎም ከም ንዋብ ጸንሐው ዲብ ቅያታት፣ ቅጣዓት። ላኪን እሎም ወዲ ፈንቅል፣ ወዲ ቀሺ፣ ወዲ ቀሺ ገዲም ምን ሰነት 76፣ 67 ፋግር ቱ። الرجل هذا عنده تجربة يعني። በራኺመ ጣልዕ ሰነት 70 ተጅሪበት ቡ ያኒ። በራኺ፣ በራኺ። ወዲ ፍንቅል። ሙሴ ጠብዓን ጅንዲ ቀዲም ህወ፣ ላኪን ኢትዮጵያ ጋይሹ ዐለ፣ ኢትዮጵያ ፈግረ ካልእ መረት፣ ወእሊ ከማን ምርሽድ ዐለ፣ ክምሰል ስሉም ዐለ እብ ኢትዮጵያ። አየ፣ በድሪ። ሰነት 67 ስሉም ዐለ፣ ምስል ካሕሳይ ዐለ። ላኪን ዐንዱ ተጅሪበ ያኒ። ፈተክሊጥ ገብአ፣ ወተክሊጥ ገብአ፣ ወበዕድ ሸህር እለ ምሽከት ቀንጸት። እለ ጠብዓን ንሕነ ነአምረ ዐልነ። ፈእስያስ እለ በይኑ እግል ልዋጅሀ ኢቀድርኒ። ሐር በልአተው ጠብዓን። እለ ዘእስያስ በይኑ እግል ልዋጅሀ ኢቀድርኒ። እለ ወለሐረከት መንካዕ። አይወ። እለ ትሸተቶ፣ ትሸተቶ ያኒ። ሕነ ሐቆ አቴና ወበል ሐቆ አቴት አፍካርሙ ብትሸተት፣ እቶም ሸተቶም አፍካር ብትሸተት፣ ሕድ እግል ልርከቦ ኢኮን። ወህቶም ከማን ሕድ እግል ልርከቦ ኢቀድሮን ያኒ። አወል ሕነ አቴነ ዲቦም ፈርድ ፈርድ ሰበት ዐለ ተቅሊድ፣ ህቶምመ ከማን እግል ልሸተቶት ያኒ። እዳፈተን ደሐር ሐርብ ዖበል መጽኤት፣ አው ሸህር ቱ ወላ ሸህሬን ማ አዕርፍ ዖበል መጽኤት። አው ሸህሬን ኪደ ግን ዖበል መጽኤት። ዖበል መጽኤት ወዝያደ ከማን እሊ አተው ያኒ። ፈእሊ መኸጠጥ ቱ እስያስ ልስዔ እግሉ ዐለ። ፈእሊ መኸጠጥ እሊ ሕነ ነአምሮ ይዐልናኒ። ሀደ እስያስ ወሊ አዕረፉ። ሐተ ለጀማዐቱ ከማን ዳክሉ ሀለ ከማን ብዝሕ አምርዎ ዐለ ይመስለኒ። ፈለ ቀንጸት። ፊ ነሃየ ተአሰረው ጠብዓን ለመጅሙዐት ለሩአሰ ናሎም ለጸንሐው ለሐረኮም ዐለው አስረዎም። ከረመንት። አከለ ሙሴ ወመን ወመን ተወልደ ኢዮብ እሎም ተአሰረው ጠብዓን። ተአሰረው ወበዕደ ምኖም ሙቃትሊን ጸንሐው እቶም ተአሰረው ጠብዓን። ወሐረከት ሀግን ወአስል ጸንሐት ጠብዓን። ሐረከት ኢበጥረት ምን 76፣ 77 ገይሽ ዐለት ጠብዓን ለሐረከት። ላኪን ቅወት ክምሰል በዲር ለዐለ እግላ ኢጸንሐትኒ። ምን እንዘ እስትሽሃድ ሀለ፣ ምን እንዘ ከማን ተሸቱት ሀለ፣ እንቲ ቅጣዕ እትጀህ ሐማሴን ሀለ፣ ወሮ ቅጣዕ እትጀህ ጅኑብ ሀለ፣ ወሮ ቅጣዕ ሳሕል ሀለ። ሐተ ከማን ህቶም ልቃእ ለወዱ እቡ ጠሪቀት ለቦም ያኒ። በዲር ሳሕል ሰበት ወዐልነ፣ ወዋሕድ አማክን ቅሩባም ሰበት ወዐልነ፣ ሐረከት ተዋሱል ሰኒ ወዐለት እግሎም። ላኪን በዕድ ተክሊጥ ከበሰት ወጀህና፣ እትጀህ ከረን ወጀህና፣ ወፊ ነሃየ እለ ሐረከት እለ ደዐፈት ያኒ። ያኒ እስያስ ዲበ ውሕደት ምስልኩም ጠልብ እንደ ህላ፣ ህቱ ጋሪት ዐለት እግሉ፣ ምሽክለት ዐለት እግሉ፣ ወለ ምሽክለት እለ ለሰበ መሻክል ሰበ ናይ ሐረከት መንካዕ ተ። ወለ ውሕደት ኢገአ ምን ገብእ ለርኡስ እለ ናይ መንካዕ፣ ያኒ እግል ተትዕቡት አው ከማን እግል ትትዓወት ዲቡ ተ። እዘን ዶል ተክሊጥ ገብእ ለአፍካር ለናዮም ፈሕ ትብል ህቶም ፈሕ ልብሎ፣ ብታሊ እቱ ኮንትሮል እግል ሊደ ቀድር ለልብል አፍካር እተ ዐለት ወክምሰሉ ከማን ተዓወተ ዲበ መስለኒ። አይወ፣ ተዓወተ ዲበ ጠብዓን። አመ እንተ ሐቆ ቅወት ወሰካ፣ ቅወት ወሰካ ወሎም እግል ፈርድ ፈርድ ሐቆ ወዘዕኮም፣ ህቶም እግል ልትበዕሰሮ ቱ ጠብዓን። ላኪን በዲር ቅወት ሑድት ጸንሐት፣ ወህቶም ልቃእ ዮምየን እግል ልርከቦ ቱ። ልቃእ ዮምየን፣ ሐንቲ መዐስከር ዐለው ህቶም። ሐንቲ መዐስከር ዐለው። ላኪን ሐቆ ቅወት ወሰከ እንተ፣ ወተንዚም ካልእ ሐቆ አተ ዲብከ፣ ሐቆ ዐወል ተአቲ ዲብከ፣ ለቅወት ክትብዛሕ ቱ። ለቅጣዕ ዎሮ መሳፈት 2 ሳዐት ሀላ፣ ወለቅጣዕ ዎሮ ከማን መሳፈት 3 ሳዐት ሀላ፣ ወለቅጣዕ ዎሮ መሳፈት 4 ሳዐት ሀላ። ፈቶመ ተፍኪሮም ልትዳዐፍ ቱ ያኒ። ወሕድ ረክቦ ይሀለውኒ። ሚ ሀሌት መዕሉማት አለቦም፣ ገሌ አለቦም። ለመጣልብ ነናዮም ሚ ዐለ ዲብ? እለ መጣልቦም ጠብዐን ህቶም ለመጽኦ ዐለው እሙር ቱ ያኒ። ህቶም ልብሎ ያኒ ጅኑድ ምን ከበሰ መጽኦ ለዐለው ዛብጥዎም ዐለው ልብሎ። ዛብጥዎም ሰበት ዐለው። እብ ዛብጦት ለሞተው ሀለው ቤለው። ስመ ታኒ እተን ጅዕ ወዐለ እግሎም። ነብረ ይዐለት እግሎም ልብሎ። እለን ኪሎ ሜትር ናይ ጅኑብ፣ ናይ ሐዳይት ጸንሐያ። ካልእ እሊ ቅያደት እሊ መአሀል ኢኮን እግል ተንዚም እግል ልውቀድ። ላቡደ ቅያደት መአሀለት ክም ኢደብነ ለልብል ንቃጥ ተናዐለ። ሳልሳይት ንቅጠት፣ ራብዓይት ንቅጠት፣ ሕዝብ ኒዴ። ተንዚምነ ዲብ ሸርቅ አውሰጥ ልትሐጸር አለቡኒ። ዲብ ኡሮባ፣ ዲብ አሜሪካ፣ ዲብ ድወል አፍሪቅያ እግል ልትአመር ቡ ለልብል ዐለ ተፍኪር ያኒ። እለን አርበዕ ንቃጥ ተን። ካልእ ንቃጥ ይዐለ እግሉ። ሓይሳም መተንስያትነ። ዝክርያት ሙናድል እድሪስ ብሬራይ እት መርሐለት ሰውረት ሐንቴ ለትብል አርእስ፣ ምስል ሙናድል እድሪስ ብሬራይ ለገብአት መቃበለት ታስዓይ ክፋል ዲብላ ታምም ሀላ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።